ເຮີ້ຍ ຢູ່ນຳໃຜນະ? ຢູ່ນຳໃຜ? ເບິ່ງເຂົາເອີ້ນ ວ້າຍ ຢູ່ກັບໃຜ? ເຮລໂລ ເອົາມາແຕ່ໃສອັນນະ? ເຈົ້າຢູ່ນຳໃຜ? ງຽບນະລູກ. ຈື່ຢູ່ບໍ່? ບໍ່ຄ່ອຍໄດ້ເຫັນກັນ ບໍ່ຄ່ອຍໄດ້ເຫັນກັນ. ເອົ້າ ຈື່ຢູ່ບໍ່? ເຮລໂລ ຈື່ແມ່ນົມຢູ່ບໍ່? ສະບາຍດີ ສະບາຍ ຈື່ແມ່ນົມຢູ່ ຈຳກັນບໍ່ໄດ້ບໍ່? ມັນທະເລອັນ ຮັກມາແວ່ພີ່ນ້ອງ. ໂອ້ຍ ເກີດອາການອີກແລ້ວ ໄດ້ຕາຍພີ່ນ້ອງ ຕາຍດຸ ຕາຍ ກໍເລີຍໃຫ້ພໍ່ເຖົ້າເລີມາແປງໃຫ້. ໂອ້ ບໍ່ ມັນຊິຄື ບໍ່ຈື່ຊ້ຳບໍ່? ບໍ່ຈື່ແມ່ນົມຊ້ຳບໍ່? ຮະ ນະ ເພິ່ນເບິ່ງ ເບິ່ງ ບໍ່ຄ່ອຍໄດ້ເຫັນແມ່ເຖົ້າ ເຖົ້າແຫຼອອກງານດຸໂພດ. ເລື່ອງງານກັບງານ ງານກັບງານ ຈົນເງິນບໍ່ມີ. ຈັກງານນັ້ນງານນີ້ ງານບຸນງານແຕ່ງງານຫຍັງ ງານຫຼາຍ ງານຫຼາຍປີນີ້ເພິ່ນ ຈົນບໍ່ໄດ້ຢູ່ເຮືອນເນາະ ແມ່ເຖົ້າແຫຼ ຢູ່ເຮືອນ ໂພດງານຫຼາຍແຮງ. ອ້າວ ເຈົ້າຊິເຮັດແນວໃດ? ເອົ້າ ຢູ່ນຳແມ່ເຖົ້າແຫຼເດີ ຢູ່ນຳແມ່ນົມເດີ. ໂອ້ຍ ຍັງຄືສຳໂພງແທ້ບໍ່? ມາເບິ່ງພີ່ນ້ອງນີ້ ໄດ້ໜ່ວຍນີ້ກໍມັບແລ້ວ ເສັດບັກກອງດ້ອງ ຕາຍ ໄດ້ໜ່ວຍນີ້ ຕາຍ. ບາດນີ້ ຫຼັງຈາກທີ່ບໍ່ໄດ້ຢູ່ບ້ານ 3 ເດືອນເນາະ ມາເປີດ ເພາະວ່າໄດ້ຊັອດ ໄດ້ໄໝ້. ບາດນີ້ມາໄດ້ໂຕນີ້ອີກ ພີ່ນ້ອງເອີຍ ສອງໄດ້ມາຕາຍພ້ອມກັນບາດນີ້. ບໍ່ນ້ຳບໍ່ແທງ ເປັນແນວໃດພໍ່ເຖົ້າ? ເປັນຕາຊິໃຊ້ໄດ້ຢູ່ບໍ່ນີ້? ບໍ່ໄດ້ກໍຍ້ອນບໍ່ກຸ້ມຫຼາຍມື້ ໂອ້ຍ ແຂນມັນລົ້ມ. ຮະ? ແຂນມັນລົ້ມລະ. ເອົ້າ ແກມັນລົ້ມ ຫຍັງນໍບາດພີ່ນ້ອງ. ຊ່າງບອກວ່າໃຊ້ໄດ້ກໍຊິບໍ່ກຸ້ມຫຼາຍມື້. ຫ້ວຍ ເວົ້າເປັນຕາໂຍນ ເຂົາໂຍນຖິ້ມເອົາເຄື່ອງໃໝ່ແທ້ຊັ້ນນະ. ໂອ້ຍ ແລ້ວສົງການປຸບໄດ້ຕາຍບໍ? ແມ່ນ ຫຼິ້ນນ້ຳຫຼາຍໂພດ ຫຼິ້ນນ້ຳຫຼາຍໂພດພີ່ນ້ອງ. ນ້ຳມາໃຫ້ເດີ. ຖ້າລໍລຸ້ນພີ່ນ້ອງ ວ່າມັນຊິໃຊ້ໄດ້ບໍ່ ມັນຊິເປັນແນວໃດ ຖ້າພໍ່ເຖົ້າເລີເບິ່ງໃຫ້. ແຕ່ລະເທື່ອກໍມີແຕ່ພໍ່ເຖົ້າເລີພີ່ນ້ອງມາສ້ອມໃຫ້ເນາະ. ຊ່າງໃນບ້ານເຮົາບໍ່ມີເດ້ ໃຫ້ແຕ່ພໍ່ເຖົ້າເລີລາວເປັນຊ່າງ ທາງສ້າງ ທາງໃຊ້ໄດ້. ລໍລຸ້ນນີ້ ເພາະວ່າໄດ້ໜ່ວຍອັນອີກຂ້າງໜຶ່ງນະ ມັນຕາຍເລີຍແລ້ວພີ່ນ້ອງ ມັນໄໝ້ແລ້ວ ແລ້ວຄືຕ້ອງໄດ້ຊື້ໜ່ວຍໃໝ່ຢ່າງດຽວເດ້. ໄດ້ໂຕນັ້ນນະ ພໍ່ເຖົ້າເລີມາເບິ່ງໃຫ້ແລ້ວ ມັນໄໝ້ ເຮົາບໍ່ໄດ້ໃຊ້ 3 ເດືອນແລ້ວ ໃບພັດມັນຕິດ ເຮົາເປີດແລ້ວມັນໄໝ້ຈັ່ງຊີ້ນະ ມັນຕ້ອງໄດ້ຊື້ໃໝ່ເລີຍ. ຄັນເອົາໄປຂຽນມັນກໍແພງຫັ້ນນະ ຊື້ໃໝ່ກໍ 1000 ກວ່າບາດ ກໍເລີຍຊື້ໃໝ່ດີກວ່າ ພໍ່ເຖົ້າເລີຍ. ເປີດໄດ້ແລ້ວ ເບິ່ງບໍ່? ລໍລຸ້ນ. ມາແລ້ວ ມາແລ້ວ. ປິດ ມັນຂຶ້ນໄຫຼ ນ້ຳໄຫຼຂຶ້ນແທ້ງເດ້ພໍ່ເຖົ້າ ປິດຢູ່ແທ້ງ. ບໍ່ ຍັງບໍ່ທັນໄດ້ປິດ. ແກນຈ່ອຍແລ້ວມັນຢາກ ມັນມັກແບບນີ້. ເຂົາເລີຍວ່າແກນມັນຈ່ອຍ. ໄດ້ລະ ເປັນນຳແກນມັນພີ່ນ້ອງ. ບໍ່ຮູ້ວ່າແກນມັນເທົ່າໃດ ຄັນຊື້ໃໝ່ ພໍ່ເຖົ້າເລີຍ ຈັກໜ້ອຍຕໍ່ໄປກໍມັນກໍຊິໄດ້ປ່ຽນເດ້ ສົງໄສລາວວ່າມັນຈ່ອຍນັ້ນ. ໃຄຢູ່ມັນບໍ່ໄໝ້. ແລ້ວ ໂອ້ ໄຄແນ່ ແລ້ວແຫຼະ. ມັນຊິບໍ່ແມ່ນສີ່ມື້ຫ້າມື້ຕາຍແຕ່ວ່າ ສີ່ມື້ຫ້າມື້ຕາຍເທື່ອໜຶ່ງ ສີ່ມື້ຫ້າມື້ຕາຍເທື່ອໜຶ່ງ ປ່ຽນໄດ້ນັ້ນນະລູກ. ແກ່ນມັນຈ່ອຍພີ່ນ້ອງ ສະຫຼຸບເນາະ. ໂອ້ຍ ນັ້ນລູກເນາະ ໂອ້ຍ ໄດ້ໃໝ່ ມັນເຖົ້າແລ້ວ ມັນເຖົ້າແລ້ວໄດ້ ຊື້ໄດ້ໃໝ່ອີກເລີຍ. ຕາຍກໍໄດ້ຕາຍພາບສອງ. ໃຊ້ໄດ້ໜ່ວຍນະ ຕາຍຕິ. ລຸ້ນນີ້ໃຊ້ໄດ້ສອງໜ່ວຍເລີຍ. ເຈົ້າລອຍກຳລັງເຮັດກັບເຂົ້າພີ່ນ້ອງ ເຮັດກັບເຂົ້າແລງເນາະ. ໝູກໍແຂງແຂງ ຢາມັນ. ເຮັດແນວໃດກິນນະ? ຜັດບໍ? ສະບາຍດີເດີພີ່ນ້ອງຈ້າ ມາໂທເຮືອນແລ້ວ ຊິມາເຮັດກິນມື້ນີ້. ແຕ່ລະມື້ແຕ່ລະວັນກໍອຸ່ນອົວຢູ່ແຕ່ກັບຄົວພີ່ນ້ອງ ຫົວຫຍົງຫົວຫຍອງ. ຜັກຄະນ້າເກັບ ເຮົາປູກເອງເດ້ນີ້ ງາມເນາະ. ຊິຜັດໃສ່ໝູພີ່ນ້ອງ ຫຸງເຂົ້າໄວ້. ຜັດໝູໃສ່ຜັກຄະນ້າພີ່ນ້ອງ. ມືດແລ້ວວ່າຊິພາວເຮັດພາວກິນ ວ່າຊິໄປເຍືອງໃນຂະໜົມ. ນີ້ຜູ້ໃດເຄີຍກິນນະພີ່ນ້ອງ ຕົ້ມໃນອັນໝາກມີ້ເນາະ ເມັດໝາກມີ້ ແກະເປືອກອອກແລ້ວກໍກິນໂລດ. ມັນຊິມັນໆ ຄ້າຍໆຖົ່ວດິນ ຖົ່ວລິສົງ. ແຊບ ແຊບ. ຄັນໃຜອັນໄດ້ກິນຕົ້ມໝາກມີ້ ສະແດງວ່າອາຍຸບໍ່ໜ້ອຍແລ້ວພີ່ນ້ອງ. ຖ້າໄດ້ກິນຕົ້ມໝາກມີ້ ມັນຊິມັນໆເນາະ ຄ້າຍໆອັນຖົ່ວລິສົງຫັ້ນແຫຼະ ຕົ້ມຖົ່ວລິສົງ. ຂົ້ວໝູ. ວ່າຊິໄປເຍືອງແມງຂະໜູນແມ່ຄຳເດ້ ວ່າຊິພາເຮັດກິນ. ຕາເວັນພັດທູເຮືອນເສີຍໄດ້ຕາຍນະ ໄດ້ຕາຍ. ມັນລັກມາແຕກເຮືອນຄຳ ແຕ່ມັນເປັນຫຍັງເວີຍ. ແລ້ວວ່າແກ່ນມັນ ແກ່ນມັນຢາກຈ່ອຍ. ປ່ຽນໃໝ່? ບໍ່ ບໍ່ໄດ້ປ່ຽນຫຍັງ. ແລ້ວກໍຫັນໃໝ່ ອັນນັ້ນນີ້ໃໝ່ ແປງ. ສະລອຍມີໄດສອງອັນເດ້ພີ່ນ້ອງ ໄດນ້ອຍ ແຕ່ກີ້ຖັງໄດນ້ອຍ ແລ້ວຍາມແລ້ງຈັ່ງຊີ້ແຫຼະ ນ້ຳເບິດ ກໍເລີຍໄດ້ຖັງສອງໄດ. ອັນນີ້ໄດໃຫຍ່ ເລີຍຖັງສອງໄດ. ເອົາໄປຢູ່ນາ 3 ເດືອນ ແລ້ວໄດຕາຍ ຕົວນ້ອຍ ເລີຍປ່ຽນ. ໄດບໍ່ໄດ້ໃຊ້ແລ້ວມັນຕາຍພີ່ນ້ອງ. ຮ້ອນແຮງອີ່ຫຼີ ກໍເລີຍເຫຼືອໜ່ວຍດຽວ ພັດວ່າມາຕາຍຊ້ຳອີກ. ໃຄແຕ່ມີຊ່າງ. ມື້ວັນທີ 23 ບໍ? ແມ່ນຕົວະ 24 25 ບຸນບ້ານສະລອຍ ພີ່ນ້ອງມາເດີ. ບຸນບັ້ງໄຟ. ບຸນບັ້ງໄຟ. ແມ່ກໍ ແລະ ຊິພາໄປເບິ່ງເຊີນອາຫານ. ຍາຍລວຍບໍ່ຕ້ອງຫ່ວງພີ່ນ້ອງ ໜ້າຮ້ານໝໍລຳ ວັນທີ 24 ເຈີກັນ. ພໍເຮັດຫຼາຍມາກິນໄມ່ເບິດ. ຜັກຄະນ້າສາວລອຍປູກເອງພີ່ນ້ອງ. ຜັກກາດນາ ບ້ານເຮົາເອີ້ນນະ. ບ້ານເຮົານະເອີ້ນຜັກກາດນາບໍ່? ບໍ່ທັນໄດ້ແກ່ ບໍ່ສອຍກໍໄດ້. ແມ່ລາວມັກໄປຜັດໃສ່ຜັກຫຼາຍໆ. ບ່າວອ້ອຍກິນເຂົ້າໜ້ອຍເພິ່ນນະ. ສ່ຳຊິກິນພີ່ນ້ອງ ຜັກ. ມັນແດດ ມັນປູກຍາກເພື່ອຊິຂຶ້ນ. ປູກຕັ້ງແຕ່ເຂົ້າມາຢູ່ບ້ານຍັງບໍ່ໄດ້ຢູ່. ນີ້ ຂົ້ວໝູ ໃສ່ລົງມາຕິ. ເຮັດກະທະຫ້າງ. ໃສ່ເກືອ ໃສ່ຊອດຫອຍລົງໄປ ຕາມດ້ວຍລົດດີໜ້ອຍໜຶ່ງ ແລ້ວກໍໃສ່ນ້ຳຕານເນາະ. ໃຜມັກຫວານກໍໃສ່ຫຼາຍ ສ່ວນຂ້ອຍຍັງບໍ່ໄດ້ເອົາແປ້ງນົວເດ້. ອະລ່ອຍເຫາະແນ່ນອນ. ຜັກກິນໂລດ ແຕ່ຄົນແຂ້ວດີຢູ່ດອກ. ໄດ້ຍິນແຕ່ສຽງລາຍ ຕັກໃສ່ນ້ຳນຳເນາະເຮີ້ຍ. ຈັ່ງບໍ່ແຂນແມ. ບໍ່ໃສ່ນ້ຳນຳ ມັນຢາກແຂນ ບໍ່ມີນ້ຳສົດ. ຫົວຫຍົງຫົວຫຍອງແຕ່ລະມື້. ນີ້ລະພີ່ນ້ອງ ກັບເຂົ້າແລງເຮົາເນາະ ພີ່ນ້ອງເດີ ຍັງກິນແລງເນາະມື້ນີ້. ອາກາດຮ້ອນບໍ່ຢູ່ກຸງເທບເນາະ? ຢູ່ບ້ານສະລອຍຮ້ອນແຮງ. ໃຜໄດ້ຫຍັງກິນແລງ? ຮຽບຮ້ອຍແລ້ວບໍ່ແມ່ຄົວ? ຮຽບຮ້ອຍແລ້ວຈ້າ. ຊິພາມາເບິ່ງພີ່ນ້ອງ ໃສ່ນ້ຳແມ ຈັ່ງບໍ່ແຂນ. ນີ້ ເສັດຮຽບຮ້ອຍ ຜັດໝູໃສ່ຜັກຄະນ້າເນາະ. ແຊບໆ ພີ່ນ້ອງ ກັບເຂົ້າແລງມື້ນີ້ ກິນເຂົ້າເຈົ້າ. ຮຽບຮ້ອຍ ຖ່ານໄຟຄັກພີ່ນ້ອງ ມັນລະສ່ຳເຕົາໄຟ ເຕົາແກັສ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ດຽວໄປກິນເຂົ້າກ່ອນເນາະ. ໄປແລ້ວ ສະບາຍດີ ຝາກເປັນກຳລັງໃຈໃຫ້ເຮົາແດ່ເດີພີ່ນ້ອງເນາະ.